ໝາຍສູງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ເຂົາ. ວັນມື້ນີ້ກໍຕົກແມ່ນຢູ່ໃນວັນທີ 7 ເດືອນທັນວາ ປີ 2025 ນີ້ແຫຼະ. ຂ່າວລະອຽດບັນດາສີ່ຫົວຂໍ້ຂ່າວເສ ທີ່ມາຕ່າງເຖິງນີ້ພີ່ນ້ອງຜູ້ປັນແຮງເຂົາກວ່າຢູ່ເຂົາ. ຫົວຂໍ້ຂ່າວທີໜຶ່ງ ປາງລຽນແຮງປິດໝາກໜັງໃນພື້ນທີ່ອຸບເປິງ ໝາຍສາມ RCSS SSA. ຫົວຂໍ້ຂ່າວທີສອງ ນາງຍິງກໍໜຶ່ງຍາແຫມຕາຍ ແຕ່ເປັນປອດເຍົາໃສ່ຖົງ ທີ່ໂຮງແຮມຕາກຸງ. ຫົວຂໍ້ຂ່າວທີສາມ ໂຮງໄຟໝິນຕົກໃສ່ເຮືອນເສ ໄຟໄໝ້ຄືນດຽວສາມຕີ. ຫົວຂໍ້ຂ່າວທີສີ່ ມື້ໃນຊຶກມານເອົາເຮືອໝິນປ່ອຍໝາກໃສ່ກຽງປົກກວາຍົງ ວຽງນ້ຳຕູ ລູກກວາຍກວາເຊັງໃນຂ່າວອອກ. ກ່ອນຕັ້ງສຸດເຮົາເຂົ້າອັນກັນກວາດຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ປາງລຽນແຮງປິດໝາກໜັງໃນໜ້າທີ່ອຸບເປິງ ໝາຍສາມ RCSS SSA ໃນຈອມກັນຄາ. ໜັງຫືຄົນໜຸ່ມຫຼາຍໆເຈົ້າຄືໃນພື້ນທີ່ ກໍເຕມືດຄືຈຳໃຈກັນແລ ໝໍເຂົ້າອອກສູ່ໃຈຫາກັນ ໝໍຮັກກັນໃນເສ ຢູ່ທີ່ຜູ້ມີບຸນພອນແລ ເຈົ້າໜ້າທີ່ໃນໜ້າທີ່ອຸບເປິງ ໝາຍສາມ RCSS SSA ຈັດເຮັດວັນປາງລຽນແຮງປິດໝາກໜັງຄົນໜຸ່ມໃນພື້ນທີ່ໃນຂ່າວອອກ. ເມື່ອໃນວັນທີ 6 ເດືອນທັນວາ ປີ 2025 ເດືອນ 11 ມົນ ປີໄຕ 2119 ນີ້ ມື້ວານໃນ ຜູ້ມີບຸນພອນແລເຈົ້າໜ້າທີ່ອຸບເປິງ ຕັບຊຶກຈຶ່ງໄຕ້ RCSS SSA ແລະ ແຕ່ປຶດປັນປາງລຽນແຮງປິດໝາກໜັງຄົນໜຸ່ມໃນໜ້າທີ່ໝາຍສາມ ອອງຕີປາງປິດໝາກໜັງ ວ່ານາຂານ ເອີງນາຂານ ເສວຽງເມືອງນາຍ ໃນຂ່າວອອກ. ຜູ້ມີບຸນພອນໃນໜ້າທີ່ໝາຍສາມ ເຈົ້າໜຶ່ງລາດນີ້ວ່າ ຄົນໜຸ່ມປິດໝາກໜັງທັງໝົດມີ 11 ຈຸມ ໃນນັ້ນມີຄົນໜຸ່ມໄຕ້ ລີໂຊ ລາຫູ ກະລາ ເຈີໃນເສ. ປາງປິດໝາກໜັງໃນເຕຈັດລຽນກວ່າຕໍ່ເຖິງວັນທີ 19 ວັນທີ 20 ເດືອນທັນວາ 2025 ຕັ້ງແຕ່ມີປາງຕອນສູ່ແລປິກປາງລຽນແຮງຄືນອໍ ລາດນີ້ໜັງໃນ. ຈຸມຄົນໜຸ່ມເຈີເຂົ້າລຽນປິດໝາກໜັງນັ້ນ ມີເມືອໜັງ ຈຸມໜຶ່ງຄົນໜຸ່ມໄມ້ໄຮ ຄົນໜຸ່ມເມືອງນາຍ ຂ້າ ປັນແຮງຄົນໜຸ່ມ ຄົນໜຸ່ມໜອງແມງ ຈຸມສອງ ຄົນໜຸ່ມເມືອງນາຍ ກ້າ ຄົນໜຸ່ມວານເຢ ຄົນໜຸ່ມໄຮຜັກ ໂຮງຮຽນເຊື້ອຊາດ ຈຸມສາມ ກ້າ ຄົນໜຸ່ມນາຂານ ຂ້າ ຄົນໜຸ່ມກຽງຕອງ ເຈີໃນໃນຂ່າວອອກ. ຍາວກໍເມື່ອໃນວັນທີ 5 ວັນທີ 6 ເດືອນ 11 ໝາຍ 14 ຄ່ຳ ເຖິງວັນເດືອນ 11 ມົນ ປີໄຕ 2119 ນີ້ນັ້ນກໍ ທີ່ບ້ານຫຼັກໄທ ເສດອນແມ່ຮ່ອງສອນ ຈຶ່ງໄທ ໄດ້ຈັດປາງລຽນແຮງປິດໝາກໜັງໃນແລ ໄດ້ຜິດໝອກຄົນໜຸ່ມຊາວເຄືຈອມແດນດິນໃຕ້ໄທ ເມືອໜັງຄົນໜຸ່ມໃຕ້ ຄົນໜຸ່ມວ້າ ຄົນໜຸ່ມໄທເຈີໃນ ເຂົ້າຮ່ວມເຄເຂ່ງລຽນໝາກໜັງຈອມກັນໃນຂ່າວອອກ. ຢູ່ທີ່ຄົນໜຸ່ມແລກໍຊຶກກໍຫານ RCSS SSA ໃນໜ້າທີ່ອຸບເປິງ ຕັບຈຸມ 808 ກອງໝູ່ເມືອງ ໄດ້ເຂົ້າຮ່ວມລຽນປິດໝາກໜັງຈອມເປີດຕາປຽນ ລອງມືດຄືຈຳໃຈກັນກວ່າມື້ໜ້າໃນຂ່າວ. ພໍຂ້າຕອນດາຂ່າວເງົາຫົວໃນກໍຂ່າວ ແລະ ປຶງອີງເອົາມາຕີໄຕ້ລວດແລ້ວເຂົາແຕ້ມຕາງໄວ້ມີໜັງໃນຂ່າວອອກ. ສືບເຊິ່ງໃນເຮົາເຂົ້າອັນກັນກວາດຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ນາງຍິງກໍໜຶ່ງຍາແຫມຕາຍ ແຕ່ເປັນປອດໃສ່ຖົງ ທີ່ໂຮງແຮມຕາກຸງໃນຈອມກັນຄາ. ໃນວັນທີ 6 10 ເດືອນ 2025 ວັນຈັນ ມື້ວານໃນ ທົບຫັນຄາບໂຕນາງຍິງກໍໜຶ່ງທີ່ໂຮງແຮມເສວຽງປະເປຕານ ເຕີງຢັນກຸງໃນຂ່າວອອກ. ນາງຍິງກໍນັ້ນຍາຂາແຫມຕາຍ ຍາວຖືກຈັບໂຕຄິງໄວ້ເປັນປອດເປັນປອດເສ ໃສ່ໃນຖົງ ຖືໄວ້ເໜືອຕຶກຈາກແອກອນຫ້ອຍຜ້າ ອັນມີຢູ່ຕັ້ງນອກຫ້ອງໝາຍ 502 ໂຮງແຮມຮິມພະລາຫຼົງຊູເລ ກາງວຽງຕາກຸງໃນຂ່າວອອກ. ນາງຍິງກໍນັ້ນເປັນໃຜຢູ່ທີ່ໃດແລ ກໍປົນເປັນຂ້າຕາຍມັນນາງນັ້ນ ເປັນໃຜອັນວ່ານັ້ນ ປະລິກຊຶກມານແລ ຜູ້ມີບຸນພອນເຂົາຕຶກກວດທັດຢູ່ໃນຂ່າວ. ຍາມດຽວໂຮງແຮມກຳນຳທີ່ວຽງຕາກຸງ ກໍໄດ້ເຂົ້າລືໂຈເຂົາ ອຳຂ້າມຄືນໃນ ອຳຕາປັນໝາຍພາງກໍໄດ້ໃນແລ ຕາຕິລຳດ້ວຍວ່າມັນນາງເປັນໃຜ ໃຜຊ້ຳຂ້າແຫມມັນນາງ ຍ້ອນສັງໃນເຕຢາບຢູ່ວ່າໃນຂ່າວອອກ. ພາຍຫຼັງຊຶກມານຍຶດເມືອງທີ່ວຽງຕາກຸງໃນ ກາຍເປັນເລື່ອງຫິມໂຈນຂ້າແຫມກັນຕາຍ ຄົນນອກເມືອງເຈີມາແອວເລລືເຊົາວຽງກໍຍາດໂຈນເຮັດຮ້າຍເຖິງທີ່ບາດເຈັບ ເຮັດໃຫ້ຄົນເມືອງອີກປາຄົນນອກເມືອງອຳມີລອງໂຮມລວມ ປະລິກມານກໍອຳເອົາບຸນພອນປັນໄລ່ໃຫ້ເຖິງທີ່ໃນຂ່າວອອກ. ສືບເຊິ່ງໃນເຮົາເຂົ້າອັນກັນກວາດຖອມດ້ວຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ໂຮງໄຟໝິນຕົກໃສ່ເຮືອນເສ ໄຟໄໝ້ຄືນດຽວສາມຕີໃນຈອມກັນຄາ. ໃນວັນທີ 6 ເດືອນທັນວາ ປີ 2025 ວັນອອກວ່າມື້ວານໃນ ໂຮງໄຟໝິນອ່ອນຕົກໃສ່ເຮືອນເຢຄົນເມືອງ ເຮັດໃຫ້ໄຟໄໝ້ຄືນດຽວສາມຕີ ທີ່ວຽງຕາເລີ ຕາກຸງ ແລະ ຕົນຕີໃນຂ່າວອອກ. ຄ່ຳຄືນອອກວ່າໝອກ 7 ໂມງເຄິ່ງ ໂຮງໄຟໝິນອັນປ່ອຍຂຶ້ນກວ່ານັ້ນ ຈະຕົກໃສ່ເຮືອນຫຼັງໜຶ່ງໃນເຈວຽງປີຈີຕະຄຸນ ເຕີງມັນຕະເລ ເປັນເຮືອນກັງຜາມຸງເຫກ ໄຟຫູບໄໝ້ກວ່າຕັ້ງຫຼັງ ຈຸມເຂໄຟວຽງເລີຫຼາຍໆຈຸມ ໄລ່ກວ່າຍຶດໄຟເຂໄຟຈ່ອຍ ຫຶງໝອກ 20 ມິນິດ ໄຟຈັ່ງໝອດ ວ່າໃນຂ່າວອອກ. ເມື່ອນັ້ນໜັງເກົ່າ ເມື່ອໃນຄາຍາມກາງຄ່ຳ 8 ໂມງໃນ ໄຟໄໝ້ເຮືອນທ່ຽງ ໃນເຈວຽງຊານແມດຕາສີ ວຽງເລີ ເຈົ້າເຮືອນຕຶກອອກຂ່າວຕັ້ງກວ່າ ມີຕ່າງທີ່ແລ ລອງຄົນບາດເຈັບລູກຕາຍແຕ່ອຳມີເສຕາ ໂຄຂອງໃນເຮືອນເຢດູຊຸມກວ່າຕັ້ງເສັງໃນຂ່າວ. ພ້ອມໂຮງໄຟໝິນຕົກລົງມານັ້ນ ມາແມ່ນໃສ່ແຄບແຜງໂຊລາ ອັນຢາງໄວ້ເໜືອຫຼັງຄາເຮືອນ ກວນຮິມເຮືອນຍິນສຽງແຕກຕຸບໆຕັບໆຢູ່ເສຕ້າ ຖາງວ່າເປັນສຽງໝາກທຸບໝາກຕັບ ອັນລູກອ່ອນດຽນນັ້ນໃນເສ ອຳພາງຕວຍ ເຜີໄຟໄໝ້ລຸກລາມໂຕຫຼັງຄາເຮືອນເຍົາ ຈັ່ງຮູ້ວ່າໄຟໄໝ້. ກອບໃນ ຕາງເຊີໃຈແລ ເພຂຽນໃນຫຼີພາງເຕະໆ ກວນໃນປອກລາດນີ້ໜັງໃນ. ຄ່ຳວັນເດືອນ 11 ມົນອອກວ່າໃນກ້ວຍໜັງເກົ່າ ຄາວຍາມໝອກ 8 ໂມງປາຍ ທີ່ວຽງຫຼວງຕາກຸງ ທີ່ວຽງຈອກຕານັ້ນກໍ ໄຟໄໝ້ເຮືອນຫຼັງໜຶ່ງ ໄລ່ເຂໄຟຢູ່ໝອກ 2 ໂມງປາຍໃນຄ່າ. ນອກເສຍນັ້ນ ທີ່ວຽງເອສາຍາ ປອກ 10 ວຽງຫຼວງຕົນຕີກໍ ຄາວຍາມໝອກ 8 ໂມງປາຍ ໄຟໄໝ້ເຮືອນຫຼັງໜຶ່ງ ເຊິ່ງໃນເປັນໄຟໄໝ້ຍ້ອນໂຮງໄຟໝິນຕົກໃສ່ເຮືອນດອນລອນ ໄລ່ຮູ້ໜັງໃນຄ່າອໍ. ອໍຄ່າ ຕອນດາຂ່າວງາວສອງຫົວຂໍ້ຂ່າວໃນກໍ ຂ່າວໄລ່ປຶງອີງອອກມາຕີ ຊຸມຂ່າວຜູ້ດອຍເຮົາເຂົາແຕ້ມຕາງໄວ້ມີໜັງໃນຄ່າອໍ. ສືບເຊິ່ງໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສີ່ແຕ້ມຕາງໄວ້ວ່າ ມື້ໃນສຶກມານເອົາເຮືອໝິນປ່ອຍໝາກໃສ່ຈ້ອງປົກບາຢວງວຽງນ້ຳຕູລູກກວາຍກວ່າເສັງໃນຈອມກັນຄ່າ. ທີ່ວຽງນ້ຳຕູຈຶ່ງໄດ້ປອດຂອງນັ້ນ ອຳມີປາງຕຶກສັງເສ ວັນທີ 7 ເດືອນອອກໂທບາ ໃນວັນສິນອອກວ່າມື້ໃນ ຍາມກາງໃນໝອກ 6 ໂມງເຄິ່ງນັ້ນ ຕັບກາງຫາວຂອງສີສຶກມານເອົາເຮືອໝິນຕຶກເຈັດໄຟຕາ ເຂົ້າປ່ອຍໝາກໃສ່ທີ່ໃນວຽງນ້ຳຕູແທ່ງໃນຄ່າອໍ. ກວນເມືອງກ້ອນໜຶ່ງລາດນີ້ວ່າ ສັງຄາເຈົ້າເຂົາແຕ່ ອ່ອນກັນເງື້ອງຄ້າຍປາຍໄວ້ ເຈມເມີເຮືອໝິນ ຕີຈາມາປ່ອຍໝາກໃສ່ໃນວຽງນ້ຳຕູນັ້ນເຍົາ ລອງຕຸ້ມເຕີບາດເຈັບລູກຕາຍແຕ່ອຳມີ ກ້ວຍກາ ວິຫານຈ້ອງໝູນເຈົ້າໃນແຕ່ ເຂົາວ່າລູກກວາຍຈຳຕັ້ງໝົດເຍົາ ລາດນີ້ໜັງໃນ. ວຽງນ້ຳຕູໃນອຳມີປາງຕຶກສັງເສ ຍາຕັບກາງຫາວຂອງສີສຶກມານ ເອົາໝາກລົງມາປ່ອຍໃສ່ມີກວ່າສາມປອກເຍົາເສ ເຮັດໃຫ້ຄົນເມືອງໄລ່ອ່ອນກັນເງື້ອງປາຍກວ່າຫາຢູ່ໄວ້ ຊອມອອງຕີລະເພໃຜມັນວ່າໃນຄ່າອໍ. ມື້ນັ້ນກ້ວຍໜັງເກົ່າ ມື້ວານໃນຄາວຍາມກາງໃນ 7 ໂມງເຄິ່ງນັ້ນກໍ ເຮືອໝິນສຶກມານເຂົ້າປ່ອຍໝາກລົງ ລົງໃສ່ຕີໃນວຽງນ້ຳຕູເສ ເຮັດໃຫ້ອອງຕີຢູ່ຕັນເສົາເຮືອນເຢກວນເມືອງໄລ່ລູກກວາຍກວ່າທັງໝົດອຳຍອມ 15 ຫຼັງໃນຄ່າ. ເມື່ອໃນວັນທີ 2 ເດືອນອອກໂທບາ ຍາມກາງໃນ 7 ໂມງ 15 ນັ້ນກໍ ຂອງສີສຶກມານເອົາເຮືອໝິນເຈັດໄຟຕາເຂົ້າປ່ອຍໝາກລົງໃສ່ປອກກົນກຶນໃນປອກ 8 ວຽງນ້ຳຕູເສ ເຮັດໃຫ້ມີຄົນລູກຕາຍສີ່ເກາະ ບາດເຈັບຫົກເກາະໃນຄ່າອໍ. ອໍຄ່າ ຕອນດາຂ່າວງາວຫົວໃນກໍ ຂ່າວໄລ່ປຶງອີງອອກມາຕີ ເຄືເຫຼີນແຕ້ມຕາງໄວ້ໃນສື່ຂ່າວງາແລງຫຸ່ນໝາຍເຂົາມີໜັງໃນຄ່າອໍ. ເດືອນສຸດມາ ຂອບໃຈຢ່າງນຳເຖິງພີ່ນ້ອງເຂົາເຈີນເປັນຜູ້ແຕ້ມຂ່າວ ແລະ ຜູ້ຖອມຂ່າວທັງໝົດທັງເສັງ ໃຫ້ຢູ່ດີກິນຫວານ ກະເຢັນຊື່ສາຕົວໃຈສອງເປິງ ລອດພີ່ລອດຫຼານເສກຳຄ່າອໍ. ມາສູງຕັງເສັງຄ່າ.